ອັບເດດສະຖານະການລ່າສຸດ ພາລະກິດຕິດຖ້ຳທີ່ເມືອງລ່ອງແຈ້ງ. ຕອນນີ້ສະຖານະການພາຍໃນຖ້ຳເລີ່ມບໍ່ດີປານໃດແລ້ວ, ເພາະມີໜຶ່ງໃນຜູ້ປະສົບໄພທັງຫ້າຄົນເວົ້າທັງນ້ຳຕາວ່າ ຖ້າເກີນອີກ 2 ວັນຄົງໄດ້ຕາຍປະລູກປະເມຍແທ້ໆ. ຄັນບໍ່ອອກໄວກໍຊິຕາຍແຫຼະ, ຄັນບໍ່ອອກໄວກໍຊິຕາຍປະລູກປະເມຍແຫຼະ. ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ຂ່າວທີ່ຂ້າພະເຈົ້າຢາກຈະນຳສະເໜີໃນມື້ນີ້ ກໍຍັງຄົງເກາະຕິດພາລະກິດຊ່ວຍເຈັດຊີວິດຕິດຖ້ຳທີ່ເມືອງລ່ອງແຈ້ງ ແລະ ນອກຈາກນັ້ນເອງເນາະ, ລັດຖະບານລາວກໍໄດ້ນຳເອົາພາລະກິດຊ່ວຍເຈັດຊີວິດຕິດຖ້ຳນີ້ມາເປັນວາລະຮີບດ່ວນຂອງຄະນະລັດຖະບານທັນທີ. ແລະ ນອກຈາກນັ້ນເອງກໍໄດ້ມອບໃຫ້ທາງແຂວງໄຊສົມບູນເນາະ ກະກຽມຮູບການຍ້ອງຍໍທີມກູ້ໄພທຸກພາກສ່ວນ, ລວມເຖິງທີມກູ້ໄພໄທ ແລະ ຜູ້ຊ່ຽວຊານຈາກຕ່າງປະເທດ ທີ່ວ່າໄດ້ຮ່ວມພາລະກິດໃນຄັ້ງນີ້. ເຊິ່ງຂ້າພະເຈົ້າຈະເວົ້າໃນຫົວຂໍ້ຕໍ່ໄປເນາະ, ຄວາມຄືບໜ້າການຊ່ວຍເຫຼືອປະຊາຊົນທີ່ຕິດຖ້ຳຢູ່ທີ່ເມືອງລ່ອງແຈ້ງ. ຕອນນີ້ອາການຜູ້ປະສົບໄພທັງຫ້າຄົນທີ່ພົບໂຕໄປກ່ອນໜ້ານີ້ ແມ່ນເລີ່ມບໍ່ຄ່ອຍດີປານໃດແລ້ວ. ບາງຄົນກໍສະແດງອາການເຈັບເອິກເນາະ, ເຈັບເອິກ, ເຈັບຄໍ, ໄອຢ່າງຮຸນແຮງ, ຈິດໃຈຂອງທຸກຄົນຍ່ຳແຍ່ ເພາະຢາກອອກມາດ້ານນອກໂດຍໄວທີ່ສຸດ. ດຽວໄປເບິ່ງບັນຍາກາດນີ້ນຳກັນທ່ານຜູ້ຊົມ. ເຈົ້າຊື່ຫຍັງ? ສະບາຍດີ ຄຳຫຼ້າ. ມີອາການເປັນຍັງໄງບ້າງວັນນີ້? ໂອ້ຍ ອ່ອນແຮງໝົດແລ້ວ ບໍ່ໄດ້ອ່ອນແລ້ວ. ຄັນບໍ່ອອກໄວກໍຊິຕາຍແຫຼະ. ດຽວຈະລີບພາອອກນະ. ເຈົ້າ ເຈົ້າ ຈະລີບນະ. ໂອເຄ ໂອເຄ. ຄັນບໍ່ອອກໄວກໍຊິຕາຍປະລູກປະເມຍແລ້ວ. ແລ້ວມີອາການຢ່າງອື່ນໄໝ? ອ່ອນເພຍໝົດ. ໂອເຄ. ຕາຍ 2 ມື້ນະ ຕາຍແລ້ວ. ໄດ້ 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 ໄດ້. ຂໍຖາມອາການໜ່ອຍ ດຽວຈະໄດ້ພາອອກກັນ. ຜົມອະຢາກໃຫ້ພວກຄຸນອອກຕອນນີ້ເລີຍ ແຕ່ນ້ຳມັນຖ້ວມ. ດຽວເຮົາພະຍາຍາມສູບຂ້າງນອກອະ ເຂົາເລັ່ງສູບນ້ຳໃຫ້ພວກເຮົາຢູ່ນະ. ປະຊາຊົນບໍ່ມີໃຜມາບໍ່? ຮະ? ປະຊາຊົນບໍ່ມີຄົນມາບໍ່? ໂອ້ ເຍອະເລີຍ ປະຊາຊົນນີ້ເຍອະເລີຍ. ຊື່ຫຍັງ? ຊື່ອີ. ຊື່ອີ. ເອົາ ເປັນຍັງໄງບ້າງອາການ? ເຈັບເອິກຫຼາຍແຮງ. ເຈັບອົກ ໂອເຄ ແລ້ວອະໄລອີກ? ເຈັບອົກ ໄອຕະຫຼອດເວລາ ເຈັບຄໍໝົດ. ໄອ ເຈັບຄໍ ເຈັບອົກ. ມີອະໄລອີກໄໝ? ມີອ່ອນເພຍ ຢາກຫິວເຂົ້າມາກເລີຍ. ໂອເຄ ໂອເຄ. ດຽວເອົາອາຫານມາໃຫ້ອີກນະ. ໂອເຄ ໂອເຄ. ຂໍກິນເປັນເຂົ້າ. ໄດ້ ດຽວຈະຖາມໝໍ ດຽວລີບເອົາມາໃຫ້ນະ. ແຕ່ລ່າສຸດກໍມີຂ່າວດີເຂົ້າມາ ໂດຍລາຍງານດ່ວນຈາກທີມກູ້ໄພວ່າ ລະດັບນ້ຳພາຍໃນຖ້ຳຖືກດູດອອກເປັນຈຳນວນຫຼາຍ ເຮັດໃຫ້ລະດັບນ້ຳຫຼຸດລົງຢ່າງເຫັນໄດ້ຊັດເຈນ. ເຊິ່ງຕອນນີ້ທີມງານກູ້ໄພກໍໄດ້ຮີບຮ້ອນໃນການລຳລຽງອຸປະກອນກູ້ຊີບ ແລະ ອຸປະກອນຊ່ວຍເຫຼືອຕ່າງໆ ເຂົ້າໄປໃນຖ້ຳເປັນທີ່ຮຽບຮ້ອຍ ເພື່ອກຽມຄວາມພ້ອມໃນການລຳລຽງຜູ້ປະສົບໄພທັງຫ້າຄົນອອກມາສູ່ດ້ານນອກໃນໄວໆນີ້. ໃນຂະນະດຽວກັນ, ພາລະກິດນີ້ກໍຍັງບໍ່ຈົບ ເພາະຍັງມີອີກສອງຊີວິດທີ່ຍັງສູນຫາຍ ແລະ ຍັງຕິດຢູ່ພາຍໃນຖ້ຳ. ໂດຍຕອນແລງມື້ວານນີ້, ທາງທີມງານກູ້ໄພກໍໄດ້ຕັດສິນໃຈບຸກເຂົ້າໄປໃນຖ້ຳອີກຄັ້ງ ເພື່ອໄປຄົ້ນຫາຜູ້ປະສົບໄພທັງສອງຄົນ ແລະ ນຳເອົາອາຫານໄປສົ່ງໃຫ້ກັບຜູ້ປະສົບໄພທັງຫ້າຄົນທີ່ພົບໂຕໄປກ່ອນໜ້ານີ້. ເຊິ່ງໃນຕອນນີ້ທ່ານຜູ້ຊົມກໍໄດ້ຜ່ານໄປຫຼາຍວັນແລ້ວ, ທຸກນາທີຄືຊີວິດ ແລະ ໃນຕອນນີ້ກໍບໍ່ຮູ້ວ່າຊະຕາກຳຂອງຜູ້ປະສົບໄພທັງສອງຄົນນີ້ເປັນແນວໃດ. ແລະ ບັດນີ້ຂ້າພະເຈົ້າຈະພາທ່ານຜູ້ຊົມໄປເບິ່ງບັນຍາກາດການບຸກເຂົ້າຖ້ຳໃນຕອນກາງຄືນຂອງທີມກູ້ໄພມື້ວານນີ້ ແລະ ໄປເບິ່ງບັນຍາກາດໃນການລຳລຽງອຸປະກອນກູ້ໄພເຂົ້າໄປໃນຖ້ຳໃນມື້ນີ້ ເພື່ອກຽມຄວາມພ້ອມໃນການລຳລຽງຜູ້ປະສົບໄພທັງຫ້າຄົນອອກມາ. ດຽວໄປເບິ່ງຄລິບນີ້ນຳກັນ. ເອົາມາ ພາໄປເອົາເດັກໄ ເອົາມາຝາກເດີ. ມີໄຟສາຍບໍ່ລະ? ມີແລ້ວ. ໄປ ດຽວລົງໄປສົ່ງໄປ ລົງໄປສົ່ງກ່ອນ. ອາຈານຊິອອກ ອາຈານຊິເຂົ້າຊ່ອງແກ້ວ ອາຈານເດີ ເຊັກເອົາເດີ. ແມ່ນ ນ້ອງລົງໄປຊື້ນ້ຳໄປ. ໂອເຄ ອາຈານໂຊກດີ. ຄັບຜົມ ແຊມ ໂຊກດີ. ໄປ. ເບິ່ງທໍ່ ເບິ່ງສາຍເຄເບິນເດີ ວ່າຈຸດມັນຂາດບ່ອນໃດ. ອັນນີ້ລົງໄປເພື່ອໄປໃຫ້ອາຫານນ້ອງໆ ແລ້ວກະເພື່ອໄປສະແຕນບາຍຊອກຫາອີກສອງຊີວິດເນາະ. ລົງໄປໄດ້ໄໝ? ຢ່ອນເດ້. ຢ່ອນ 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 ລະວັງສາຍມີດນະ. ຢ່ອນ ຄືເວລານັ້ນເຮົາຕ້ອງດັນໜີເຊືອກນະ ໄມ່ງັ້ນເຮົາຕ້ອງໄປເອົາຜ້າ. ຄືມັນຕ້ອງນັ້ນນີ້ ສຸດທ້າຍຄືຕ້ອງໄປເອົາຜ້າມານີ້. ໄອ້ສີເຫຼືອງຫັ້ນນະ ເອົາລົງມາ ເອົາລົງມາ. ໂອເຄ ໄດ້ ໄດ້ໄໝ? ໄດ້ຄັບ. ດຶງມາເລີຍ ດຶງມາເລີຍ. ເລື່ອງນີ້ຖືເປັນວາລະແຫ່ງຊາດທີ່ທຸກພາກສ່ວນກຳລັງໃຫ້ຄວາມສົນໃຈ. ລ່າສຸດໃນກອງປະຊຸມສະໄໝສາມັນປະຈຳເດືອນພຶດສະພາ 2026 ທີ່ຜ່ານມາ, ທ່ານນາຍົກລັດຖະມົນຕີ ກໍຄືທ່ານ ສອນໄຊ ສີພັນດອນ ໄດ້ຍົກເອົາພາລະກິດຊ່ວຍຊີວິດຕິດຖ້ຳທີ່ເມືອງລ່ອງແຈ້ງ ມາເປັນໜຶ່ງໃນວາລະຮີບດ່ວນຂອງຄະນະລັດຖະບານທັນທີ. ໂດຍທ່ານນາຍົກໄດ້ຊີ້ນຳໃຫ້ຄະນະກຳມະການຄຸ້ມຄອງໄພພິບັດຂັ້ນສູນກາງ ແລະ ຂັ້ນທ້ອງຖິ່ນ ເກາະຕິດສະຖານະການ ແລະ ເພີ່ມທຸກວິທີທາງໃນການຊ່ວຍເຫຼືອທຸກຄົນອອກມາໃຫ້ປອດໄພ. ພ້ອມກັນນັ້ນກໍໄດ້ມອບໝາຍໃຫ້ແຂວງໄຊສົມບູນ ຮີບຮ້ອນກຽມຮູບການຍ້ອງຍໍໃຫ້ແກ່ທີມກູ້ໄພທຸກພາກສ່ວນ, ລວມເຖິງທີມກູ້ໄພຈາກປະເທດໄທ ແລະ ຊ່ຽວຊານຈາກຕ່າງປະເທດ ທີ່ໄດ້ເສຍສະຫຼະເຂົ້າຮ່ວມພາລະກິດປະຫວັດສາດຄັ້ງນີ້. ແລະ ສຸດທ້າຍນີ້ທາງລາຍການຂອງເຮົາກໍຂໍສົ່ງກຳລັງໃຈ ຂໍໃຫ້ທຸກຄົນປອດໄພ ແລະ ຂໍໃຫ້ການລຳລຽງຫ້າຄົນອອກມາໃນໄວໆນີ້ປະສົບຜົນສຳເລັດ ແລະ ຂໍໃຫ້ປາຕິຫານມີຈິງເນາະ ໃນການຄົ້ນຫາຜູ້ປະສົບໄພທັງສອງຄົນທີ່ຍັງສູນຫາຍ ຂໍໃຫ້ພົບໃນໄວໆນີ້. ແລະ ສຸດທ້າຍນີ້ກໍຂໍໃຫ້ທີມງານກູ້ໄພທຸກຄົນປອດໄພ. ຖ້າມີຄວາມຄືບໜ້າແນວໃດ ທາງລາຍການຂອງເຮົາຈະເກັບເອົາມາອັບເດດໃຫ້ກັບທ່ານຜູ້ຊົມໄດ້ຊາບ. ໃຜທີ່ບໍ່ຢາກພາດ ຢ່າລືມກົດຕິດຕາມລາຍການຂອງເຮົາໄວ້ເນາະ ຫຼືວ່າທ່ານຜູ້ຊົມຄົນໃດທີ່ຢາກຕຳໜິຕິຕຽນ ຢາກປະກອບສ່ວນຂໍ້ມູນ ກໍຢ່າລືມຝາກໄວ້ ແລ້ວທາງລາຍການຂອງເຮົາຈະເຂົ້າໄປອ່ານ ແລະ ກໍຕອບແລກປ່ຽນປະສົບການນຳກັນ. ຢ່າລືມສະໜັບສະໜູນກັນໂດຍການກົດຕິດຕາມຊ່ອງ. ຂໍຂອບໃຈ. ເຈົ້າສີຫຍອນ ສະບາຍດີຄຳຫຼ້າ. ມີອາການເປັນຍັງໄງບ້າງວັນນີ້? ໂອ້ຍ ອ່ອນແຮງໝົດແລ້ວ ບໍ່ໄດ້ນອນແລ້ວ ຄັນບໍ່ອອກໄປກໍຊິຕາຍແລ້ວ. ດຽວຈະລີບພາອອກນະ. ເຈົ້າ ເຈົ້າ ຈະລີບນະ. ໂອເຄ ໂອເຄ. ຄັນບໍ່ອອກໄປແລ້ວກໍຊິຕາຍປະລູກປະເມຍແລ້ວ. ແລ້ວມີອາການຢ່າງອື່ນໄໝ? ອ່ອນເພຍໝົດ. ໂອເຄ.